milkooyte milkaawi milkooyte milkaawi ክርስቲያን ደግሞ ከሙስሊም ጋር ፍቅሩ አንድ ነው። እንግዲህ አላበዛባችሁ። አሁን ያለንበት ዘመን ሙስሊም ወንድሞቻችን እኔ የያዝኩት ሃይማኖት የአደራ ሃይማኖት ነው። አባቶቼ እነሆ የመሰረቱት ከሙስሊም እምነት ጋር ፍቅራቸው የጸና ስለሆነ የዛሬ ኦርቶዶክሳዊ ተዋህዶ ቤተ ክርስቲያን እነሆ ሃይማኖታችን ክብርና ረመት በሳቸው ላይ ይሁን። ነቢያችን ነቢዩ ሙሐመድ የመረቁን የባረኩን ይህንን አንድነታችንን ሁላችንም እንድናሳድገው የሁላችን ፈጣሪ እግዚአብሔር ይርዳን። ለተጅደና አሸደናሲ አዳወተን ለለዚነ አመኑ አልየሁዳ ወለዚነ አሽረኩ ወለተጅደና አቅረበሁም ይሄንን በደንብ ስሙኝ። ወለተጅደና በሉ ወለተጅደና አቅረበሁም መወደተን እዩ። ቅዱስ ቁርአን እንዲህ ይመክረናል። ሙስሊም ወንድሞቻችን እና ሙስሊም ወንድሞቻችን እኛ አንድ ያደረገን ቅዱስ ቁርአን ነው። ስለዚህ በአሁን ሰዓት मेरे मकीना दूरत ले डमे देवान जे हाय दिमरी चीन नहीं दिवा कोई दिवाई जानता नहीं मेरे जैसे हमारे यार मगाला इधर मत आते आगे खान दिवा में बाहर जाने का पता ही यूज़र में वो जाते हैं तो जेन तो कोई दाम आओ तू इधर जम्मले वाली जीवन में क्या आप तो ऑल वे भारत में हो या
Milkoite milkawi, milkoite milkawi, milkoite milkawi, milkoite milkawi, milkoite milkawi, milkoite milkawi.